ମୋ ଭାଇକୁ ରାକ୍ଷୀ ବାନ୍ଧିବି ବୋଲି ହେଲେ ମୋ ଭାଇ କୁଆଡ଼କୁ ଯାଇଛି ଯେ ଏବେ ଯାଏ ଘରକୁ ଫେରିନି ମୁଁ ଖୋଜି ଖୋଜି ପୁରା ବ୍ୟଥା ହେଇଗଲିଣି ସାଙ୍ଗ ଏ ତମେ ଯାଉନ ମୋ ଭାଇକୁ ଟିକେ ଖୋଜିକି ଆଣିଦେବ ଠିକ ଅଛି ଯାଅ के मध्य देखा जाऊ ना से गली घरे मो पर गाड़ी गाड़ी थे कहीं ना मो आसबार तो समय कर से निश्चय मो पर रागी थे जाऊ ना कहीं जा देखे मो बापा कौटी हेलो ए अप्पा तुम कौटी अच्छा मो आसगली अप्पा ए अप्पा हेलो अप्पा भोर तो हमारे सब बैठे बुली बापा इच्छा ताले तो मौका में तुम सदा इच्छा बुली बापा इच्छा से ना ना तब तो आज हमें सपना देखी ना साथ कौन जा अरे मोनी तू देखी जी मौका को मोना सकाळ जमारे देखी मौका को भगवान तुम्हारे देखी ना तेरे मौका गोली को अरे ए साथ कौन जा ये चॉकलेट भी दे भी अरे तुम मुझे बोला कौन कमरे बजान का मुझे कोई चल तो हमारे सब होती जो कौन पाए अरे तेरा की दुनिया में मुझे मुझे बाइक रखी अच्छा इससे मौत तो तुम्हारे जान पड़े नहीं से औसत तो मोर जड़ा पड़े नहीं लो अब तो कौन जड़ा पुरस्कार कौन ना तो चारी भने मोर लेते जड़ा पड़े छी जे तो चारी भने मिसी को पापा को कोठी छबे रखी छ अच्छा हां अभी चला नहीं नीचे खोजो ना चल ठीक अछि मोर से साथ रास्ता दियो बाबा नीचे खोजे ठीक अछि तुम नीचे खोज दिया ठीक अछि ले ताई समय जाई ठीक अछि तू जोड़ जाते सेट के चली जा ओपा कौन सेट कहू छ कौन पैसे में दिखौ छी आज काल को दिन तो जड़ा नहीं आज आज राखी पूर्णिमा हां को कौन भाभी जी जानि छु मो भाभी दीदी मो संग मन को मो भाई को राखी बांधबी बोली हेले
ଦିଅ। ଜମାରୁ ବି ନୁହଁ। ଏ ଭାଇ ମୁଁ ତତେ ଆଜି ରାକ୍ଷୀ ବାନ୍ଧିବିନି, ତୁ ଏଠୁ ଚାଲି ଯା। ଅପା ସେମିତି କୁହ ନା, ମୁଁ ପରା ତୋ ଛୋଟ ଭାଇ, ତା ବଡ଼େଇକି ମତେ କ୍ଷମା କରିବନି। ଜମାରୁ ବି ନୁହଁ। ଭାଇ ତୁ କେତେ ସମୟ କହିଲି ତୁ ସେଇଟା କଣ ଜଣା ନାହିଁ ତତେ? ତୁ ଏଠୁ ଚାଲି ଯା, ମୁଁ ତତେ ଆଜି ଜମାରୁ ବି ରାକ୍ଷୀ ବାନ୍ଧିବିନି, ଯା। ଅପା ଏ ଅପା ସେମିତି କୁହ ନା ଲୋ। ଅପା हो तुही मो सुना भौणी केला भौणी काहीकी मन गरिछु ना हो तुही मो सुना भौणी केला भौणी काहीकी मन गरिछु ना मो तोर सुना भाइना मो तोर सुना भाइना ए ओपा Opa, ay tu hi mora, esa boli boli mi. Durade dhore kimu moti ke mi, durade dhore kimu moti ke mi. Kotha dele, kochi jiba jaye to luha kochi devi. अभिमा आउ करना तोरा सुना भाइना अभिमा आउ करना तोरा सुना भाइना सुरेंद्र बापा अरे वाह भाग्यश्री मो आशीर्वाद तो सदा सर्वदा तुम मानक मंज उपरे श्रीमा भाग्यश्री आज भली दिन रे भाई भौणी कौन पाई झगड़ा कर बापा सेठ ताको पचार
ଶୁଣୁନ ମତେ କାହିଁକି ପଚାରୁଛ? ସୁରେନ୍ଦ୍ର କଣ ପାଇଁ ତୋ ଅପା ସହିତ ତୁ ଝଗଡ଼ା କରୁଛୁ? ବାପା ସେ ବଡ଼ ତରଫ ଦେଇଥିଲେ ଫେରିବାର ସମୟ ଗଲେ ବୋଲି ଅପା ମୋ ଉପରେ ରାଗିକି ରାଖିବାକୁ ମନା ଅପା କାହିଁକି ରାଗିବିନି? ଆରେ ମା। ବାପା ମୁଁ କଣ ଭାବିଥିଲି ଜାଣିଛ? କଣ ରେ ମା? ମୋ ସାଙ୍ଗମାନଙ୍କଠୁ ମୁଁ ଆଗ ମୋ ଭାଇକୁ ରାକ୍ଷୀ ବାନ୍ଧିବି ବୋଲି ଭାବିଥିଲି, ହେଲେ ଏ ଏତେ ସମୟ କରିଦେଇଛି ଯେ ମୋ ସାଙ୍ଗମାନେ ସମସ୍ତେ ରାକ୍ଷୀ ବାନ୍ଧି ସାରିଲେଣି ଆଉ ମୁଁ ଏବେ ଯାଏ ରାକ୍ଷୀ ବାନ୍ଧିନି। ବୁଝିଗଲି ମା, ବୁଝିଗଲି। ସେମାନେ ତୁ ସାଙ୍ଗମାନଙ୍କ ସହିତ ଜିଦି କରିଥିଲୁ ଯେ ପ୍ରଥମେ ତୁମମାନଙ୍କ ଆଗଠୁ ମୋ ଭାଇ ହାତରେ ରାକ୍ଷୀ ବାନ୍ଧିବି ବୋଲି, କିନ୍ତୁ ତା ପୂର୍ବରୁ ତୋ ସାଙ୍ଗମାନେ ତାଙ୍କ ଭାଇ ହାତରେ ରାକ୍ଷୀ ବାନ୍ଧିଦେଲେ ବୋଲି ଆଜି ତୋ ଭାଇ ଉପରେ ଏତେ ରାଗ ରୁଷା ଅଭିମାନ କରୁଛୁ। କାହିଁକି ରାଗିବିନି? ମତେ କେମିତି ଲାଗିଛି ତମେ କଣ ଜାଣିଛ? ବାପା ତାକୁ କହିଦିଅ ମୁଁ ଆଜି ଜମାରୁ ବି ରାକ୍ଷୀ ବାନ୍ଧିବିନି। ନାଇଁ ରେ ମା, ତୁ ସେମିତି କହନା ମା। ଆଜି ହଉଛି ସେଇ ପବିତ୍ର ଦିନ, ଆଜି ହଉଛି ସେଇ ଭାଇ ଭଉଣୀର ବନ୍ଧନ ଦିନ। ସୁରେନ୍ଦ୍ର ବାପା ମତେ ତୋ ଉପରେ ଭାରି ରାଗି ଯାଇଛି ରେ କଣ? ବାପା ଉପା ମୋ ଉପରେ ରାଗିଛନ୍ତି ସେ ତମ କଥା ନିଶ୍ଚୟ ଶୁଣିବେ ତମକୁ ବାପା ବୁଝେଇଦିଅ ନା ସେ ମୋ ହାତରେ ଶୀଘ୍ର ରାକ୍ଷୀ ବାନ୍ଧି ଦେବ। ମୁଁ ବୁଝେଇଦେବି। ହଁ ବାପା ଠିକ ଅଛି ରେ ଧନ, ତୁ ଜମାରୁ ବି ଚିନ୍ତା କରନି, ମୁଁ ଆଜି ତୋ ବାପକୁ ବୁଝେଇ ଦେଉଛି। ଠିକ ଅଛି ବାପା। ଭାଗ୍ୟଶ୍ରୀ ହେ ମା, ମୋ ସୁନା ନାକି ଝିଅଟା ପରା, ମୋ ଗେଲା ଝିଅଟା ପରା, ସତରେ କଣ ତୁ ମୋ କଥା ମାନିବୁନି? ଆରେ ମା, ତୁମମାନଙ୍କ ରାଗ ରୁଷା ଅଭିମାନରେ ମୋ ହୃଦୟଟା ତରଳି ଯାଇରେ ମା, ମୋ ହୃଦୟଟା କାନ୍ଦି ଉଠି। ତୁମେ ଯେତେବେଳେ ମା ଛଣ୍ଡେ ହୋଇଗଲ, କେତେ ଆଦର ସହିତ ମୁଁ ନିଜ ହାତରେ ତୁମମାନଙ୍କୁ ମାର ମମତା ବାପାର ସ୍ନେହ ଦେଇ ଲାଳନ ପାଳନ କରିଛି। ହେଲେ ଏ ରାଗ ରୁଷା ଅଭିମାନରେ ମୋ ହୃଦୟ କାନ୍ଦି ଉଠେ ରେ ମା, କାନ୍ଦି ଉଠେ। ଭାଗ୍ୟଶ୍ରୀ ମାନି ଯା ଧନ ମୋ ସୁନା ବଦନ, ଛାଡ଼ ଅଭିମାନ ବୋଲ ମୋର ମାନ, আরে মরম করতন তুমি মোর হীরা মনয়ন তারা, তুমি দুহে মো জীবন ধন রে, তুমি দুহে মো জীবন রে মা, মানি যা ধন মো সুনা বদন, तुम तुम्हारे कोटि कोटि प्रणाम सदा सर्वदा
জীবন ଥିବା ଯାଏ ଭାଇ ଭଉଣୀର ନିବିଡ଼ ସମ୍ପର୍କ ଏମିତି ହିଁ ରହିଥାଉ ପ୍ରଭୁ ଭାଇ ଭଉଣୀର ନିବିଡ଼ ସମ୍ପର୍କ ଏମିତି ହିଁ ରହିଥାଉ ହରେ ମା ସମୟ ଗଡ଼ି ଯାଉଛି ତୋ ଭାଇ ତୋ ହାତରୁ ରାକ୍ଷୀ ବାନ୍ଧି ହେବା ପାଇଁ ଭାରି ବ୍ୟାକୁଳ ହେଉଛି ঠিক আছে বাবা আরে এ দেখো মানে তুমি মানে তো সমস্ত রাখি বাঁধি সারিলানি মতে এবে যাইব ভাইকু রাখি বাঁধি নথিলি তোমানে যাও মতে সেই নই গুলো অপেক্ষা করে রহিব মো ভাইকু রাখি বাঁধি সারি তোমানে বাবাকু শীঘ্র ফেরি আসিবি তাহলে যাও সখী মানে ভলরে ଯିବା
तेरा चौतरी गई बहुत धूमधाम रे रखे बोलो छोटा बोलो चो আরে রঞ্জিত লালা তু রে পাপি তোতে করে মু কইଥିଲି কেবে মধ্যে অলাচিত মোহ ମୋ ସାମ୍ନାରେ ଆଣିବନି ବୋଲି ହେଲେ ଆଜି ଭଳି ପବିତ୍ର ଦିନରେ ମୋ ରାଜଦରବାରରେ ତୁମେମାନେ ପ୍ରବେଶ କରିଛ କଣ ପାଇବେ କଣ ପାଇଁ सोनबे आज मेरी पवित्र दिने तो परिवर्तन करे हो पवित्र करियानी রঞ্জিত লালা তুই যদি ମୋ ପରିବାର ଉପରେ ଆଖି ଦୃଷ୍ଟି ଦେଉ ନା ତାହେଲେ ତୋର ସେଇ ଦୁଇ ଆଖିକୁ ଟାଣି ଆଣି ଫୋପାଡ଼ି ଦେବି ମନେ ରଖ सोनबे वो मुझे लाला को परिवर्तन चाहिए वो लाला वो तो जीवन कला वो तार कर दिए ठीक बाला ରଞ୍ଜିତ ଲାଲା ତୁ ହେଉଛୁ ମୋ ପୋଷା କୁକୁର ଆଉ ମୋ ପୋଷା କୁକୁର ହୋଇ ମୋ ସମ୍ମୁଖରେ ବାହାଦୁରୀ ବାହସ୍ପତି ମାରୁଛୁ ସେତିକିରେ ଲୋକ ସେତିକିରେ ରହିଥା महाराजा को जय हो आमे तुम पोसिया कुकुर पोसिया के टप्पा करते आसीने महाराजा आज तुमको चाबी मुकावे महाराजा तुम रक्त के दीवा महाराजा तुम मांस के खावा महाराजा सब परिवार नाश कर देवा महाराजा काल तमासीचे ମୋ ପରିବାର ଉପରେ ତୁ ଆଖି ଦୃଷ୍ଟି ଦେଇନା ତୁମ ମାନଙ୍କ ଭିତରେ ଭଲ ମନ୍ଦ ଦୋଷ ଅଛି ଏଠି ଜାଣିଯା ରଞ୍ଜିତ ଲାଲା ଆଜି ହଉଛି ସେଇ ଭାଇ ଭଉଣୀର ପବିତ୍ର ସମ୍ପର୍କ ଦିନ ଆଜି ହଉଛି ମୋ ପୁଅ ମୋ ଝିଅର ହସ ଖୁସିର ଦିନ ଏଇ ହସ ଖୁସିର ଦିନରେ ମୁଁ ତୋ ସହିତ ଯୁକ୍ତି ତର୍କ କରିବାକୁ ଚାହୁଁଛି ଯା ମୋ ରାଜ ଦରବାର ଛାଡ଼ି ଚାଲିଯା